မိဘဆိုတာမိဘတိုင်းမိကောင်းဖကောင်းဖြစ်တာမှမဟုတ်တာเนาะမိကောင်းဖကောင်းမဖြစ်ဘူးလေတချို့မိဘကဘုရားကျင့်မကျင့်ယုံနေမကဘူးကိုကျင့်တရားမကောင်းတဲ့မိဘရောရှိနိုင်တာပဲလေအဲ့ဒါလို့မိဘက၅ပါးသီလမလုပ်ဘူးဆိုပါစို့ကိုကျင့်တရားမကောင်းဘူးအဲ့ဒီလိုကိုကျင့်တရားမကောင်းတဲ့မိဘကိုသားသမီးကစော်ကားရင်ရောအပြစ်ရှိသလားလို့ဒီလိုမေးလာကြမေးလာတဲ့အခါကျတော့ကျေးဇူးဆိုတာကျေးဇူးပဲလေကျေးဇူးဆိုတာကျေးဇူးတရားမိဘကသားသမီးနဲ့ဘယ်သူကအရင်မွေးတာတုန်းဆိုမိဘအရင်မွေးတာမိဘအရင်မွေးလိုက်လို့မိဘကကိုယ့်ကိုစောင့်ရှောက်ပြီးတော့ဒီလောကကြီးတဲ့လက်ခံလိုက်လို့ကိုယ်ကဒီလောကကြီးတဲ့ရောက်ထားလို့ဆိုတော့မိဘရဲ့ကျေးဇူးဟာကိုယ့်ပေါ်မှာရှိနေတယ်ဘယ်လိုနည်းနဲ့မှမိဘကိုစော်ကားလို့မရဘူးဒါမိဘကိုစေရနာဇိုးနဲ့တေးစီလိုတဲ့စိတ်နဲ့ဒေါသနဲ့မိဘကိုတတ်မယ်ဆိုရင်တော့မာတုကာရကပိတုကာရကခံထိုက်တာပဲဆိုးတဲ့မိဘဖြစ်ဖြစ်ကောင်းတဲ့မိဘဖြစ်ဖြစ်ဘယ်မိဘပဲတောင့်တောင့်ဘယ်မိဘပဲတတ်တတ်မိဘကအရက်တွေဘလို့တောင့်နေနေအကျင့်စာရိတ္တဘလို့ဆိုးနေနေအကျင့်စာရိတ္တဆိုးတဲ့မိဘကိုသာသမီးကနေပြီးတော့ဟိုစောကားမယ်တပ်ဖြတ်မှုကျွလွန်မယ်ဆိုရင်တော့တပ်ဖြတ်မယ်ဆိုရင်တော့မာတုခရကပိတုခရကခံထိုက်တာပဲမထိုက်ဘူးလို့မရှိဘူးเนาะဘာလို့လဲဆိုတော့အဆင့်ကိုကမိဘအဆင့်ကိုကသာသမီးအဆင့်ပဲဒီနှစ်ခုကပြောင်းလဲပြစ်လို့မရဘူးပြောင်းလဲပြစ်လို့မရဘူးကိုကမိဘနေရာမှာမဟုတ်ဘူးသာသမီနေရာမှာပဲရှိတယ်လောကကြီးလာခွင့်ပြုထားတဲ့ယေရှုကကိုယေရှုသူမကောင်းတာကိုယ်နဲ့မဆိုင်ဘူးသူမကောင်းတဲ့အကုသို့ကသူပဲခံရမှာကိုယ်နဲ့မဆိုင်ဘူးကိုမကောင်းလို့ရှိရင်ကိုယ်ခံရမှာဒါဒီလိုတွေးဖို့လိုအပ်တယ်ပေါ့နော်မိဘကမိဘပဲမိဘကိုစော်ကားလို့ရှိရင်မိဘမကောင်းလို့ပဲစော်ကားစော်ကားစော်ကားတဲ့အပြည့်ဟာကိုယ်အပြည့်ဘာဖြစ်လို့အပြစ်ဖြစ်ရတော့ဆိုဣမတ္တလောကတ္တဓာတ်တိတာတော့ကိုယ်ဒီလောကယူလာခွင့်ပြုထားတဲ့အခြေစူးကြောင့်ပဲလောကလူတွေကတခູ່ကူညီလိုက်ရင်တော့ယေရှုတင်ပါတယ်လို့ပြောလို့ရှိကြတယ်အကြီးအကျယ်ကူညီထားတဲ့မိဘကြတော့ယေရှုတင်ရအောင်မှမသိဘူးเนาะယေရှုတင်ရအောင်မှမသိဘဲနဲ့ရန်စကားပြောတာရှိသေးတယ်ခမည်းကြီးတို့အဟွာလုံးလို့ကြုံမွေးတာဘာမှမဖြစ်ဘူးဆိုပြီးတော့เนาะအဲ့ဒါလို့လဲပြောရကြတယ်မဟုတ်ဘူးအဝပြူတိုင်းမွေးမှာမဟုတ်ဘူးเนาะအခုကဘောရှင်းစာရှိတယ်လေအဲ့ဒါကိုလာခွင့်မပြုဘူးဆိုလို့ရှိရင်ဒီကနေ့ခင်မှာလာခွင့်မပြုတာတွေအများကြီးပဲ family planning ဆိုပြီးတော့လုပ်ပြီးတော့မိသားစုထဲမှာတယောက်ပဲလက်ခံမယ်နှစ်ယောက်ပဲလက်ခံမယ်အခုကန့်သက်ကုန်ပြီเนาะတယောက်ပဲလက်ခံမယ်နှစ်ယောက်ပဲလက်ခံမယ်ကန့်သက်လာခြင်းတိုင်းလာလို့မရဘူး။လာခြင်းတိုင်းလာလို့မရ။လာခြင်းတိုင်းလာလို့ရနေတာတော့တောခြုံပုတ်တဲ့ကဟိုဟိုတဲဆုပ်နဲ့အိမ်ဒီမှာတော့လာခြင်းတိုင်းလာလို့ရ။ချမ်းသာတဲ့လူကတော့လာခြင်းတိုင်းလာလို့မရဘူးဆိုကန့်သက်တွေလောက်လာကြတယ်ခုခေတ်။ကဘာနဲ့တဝန်းကန့်သက်မှုတွေလောက်လာကြပြီ။ဒါဆိုရမှုတစ်ခုလို့ပြောရမှာပဲနော်။မနုဿတ္တဘာဝတုံလဘောလူ့ဘဝရဖို့ခဲနေဆိုတာဒီနေ့တရုပ်ပို့ပြီးတော့ထင်ရှားလာတယ်ဟောထင်ရှားလာတယ်တချို့နိုင်ငံတွေမှာတော့ဥပဒေနဲ့သတ်မှတ်ပြီးတော့အဘောရှင်းမလုပ်ရဘူးလို့ရင်ပြစ်တယ်ပြစ်မှုကျွလွန်တယ်တချို့နိုင်ငံတွေကျတော့တရားဝင်လုံခွင့်ပြုထားတဲ့နိုင်ငံတွေရှိသေးတယ်တရားဝင်လုံခွင့်ပြုထားတဲ့နိုင်ငံတွေဟာတရားဝင်လူသတ်ခွင့်ပေးထားတာနဲ့မတူဘူးလားအေးလူလောကလို့ဒီလူရဲ့လူလို့သတ်မှတ်တဲ့အချက်ချင်းလည်းမတူကြဘူးစေပညာကလူလို့သတ်မှတ်တာဒီလှုပ်ရှားလာပြီးတော့တက်ရှူလာမှအဲ့ဒီအဆင့်ရောက်မှလူလို့သတ်မှတ်တယ်တော့လူလို့သတ်မှတ်တယ်ဗုဒ္ဓကတော့အဲ့ဒါလို့မဟုတ်ဘူးမြတ်စွာဘုရားကလူလို့သတ်မှတ်တာဘယ်ချိန်ကစသတ်မှတ်တုံးဆိုလို့ရှိရင်
Hobawaga, Sudi Zaja, Miro, Migin, Ye, Wanema, Kalala, Yeji, Lusure, Emadama, Dingere, Set, Bioclidema, Seed, Peridri, Winion, Sane, Sere, De, Kamazayo, Doze, Erane, Puesitare, Sibaclilo, Shide, and Italia Savio, Lulutamatefia. Eddie Hago, Babilo, Atashide, Atashide, Meshivulu, Bululo, Diam, Lelo, Sui, Sabina, Soya, Demeshu, Deuzo, and Demeshi, Deulu, Lu, Sarane, Dure, no? Atasso di ma, Atashu di Pisi, Meshu di Pisi, Nalon Kong di Pisi, Makong di Pisi. Atasi, we die, Tibega. Di Yeji Bokli, the Pibi Chituana, oh. ที่เช่นเดียวกันสองชาวทาราที่ยี่จีบอลีปุ๊บดูมันตัวอ่อนเช่นเดียวกันสองชาวทาราบูรายสุมาอัตตุขอดเนาะแต่ยังไม่รู้อัตตุสุรางูอุบมาบาลเนี่ยเป็นยังไงเช่นเนี่ยจ้าอุบมาเป็นท่าเช่นฮะจ้ากูลันสันเป็นลันเดียวสองชาวทาราลูกเวสีวิตาเลเวดูเย่ยกขันนันนังขันนาวเสลเลชันดันเดียวเช่นเดียวกันสองชาวทาราลู จะรู้จักอะไรแต่ไม่ใช่เราสิอะคือรู้ว่าอยากลาบีแต่ยังอยากลาบีหรอแต่ชอบตัวบีสโลชินต้องยังลองนี่โลชินบาเพลล่ะบอกล่ะเอ้ยแต่ไม่ใช่เราติดจ้ะแต่ก็ยังแต่สิ่งนี้ได้เลยส่วนไม่มีอันนี้เลยปกติเราจะลาไม่นี่นี่จะนี่ไม่นี่นี่ยินดีกันว่าเนี่ยงานยามาสูอันนี้สังงานนี่นี่เนี่ยเสมาอินาสิเดลิ แต่ไม่ใช่เว้นเนี่ยดีลูกจริงได้ไหมมาปูมาปูได้ป่ะสุดแต่สิ่งนี้ดีแต่สุดเลยสิวิตาก็โปรเทคเราทั้งเลยเท่านี้สองสาวนี่เลยได้ถามว่ามาปูเนาะเสร็จแล้วบีรอบเช่นนี้ละปูตัวบีรอบมันว่าวูเลยแก่ยังแต่ไม่ใช่เราอุ้งเส้นปูตัวตัวที่ลูกสุดละบ่แต่ยังบ่มีกันเยอะวันเนี่ยมา แต่ก็เบื้องหน้าสาระรู้ลุ่มไม่รู้จริงกันละล่ะยี่จีก็สาระเองลุ่มที่ลุ่มเจอเอรีเชียงอาซาบีบ่เช่นลุ่มยาวยานี้สูรุ่งเอรีเชียงมาเสกโกวันจ้าเทมิวตัวปีรอเตซิลูเรสเนปีปาราซิกาจ้าลุ่มทำมุ่งเชื่อเอรีเนียมาที่ลุ่มตัวยุคเฮลุยัง มีบ้างก็โกเจนติลามีชิวตาดมีก็โกเจนติลาชิเลยตาดมีก็โกเจนติลามีชิวมีบ้างก็โกเจนติลาชิเลยตาดมีก็มีบ้างก็โกเจนติลามีชิวแล้วตาดมีก็มีบ้างก็โกเจนติลาเนี่ยพิเศษเนี่ยลูกอ๋อเลี้ยมิวมีด้าจูเลี้ยมิวที่ลูกเขาเลยอ่ะเป็นลูกอันนี้ทำมาเป็นสิ่งสิ ตอนนี้ดีมีบางกูสองกันพี่สิเป็นลูกมีบางมีอยู่แบบพี่สองกันกว่าตอนนี้พี่เช่นยังกูยังอยากรู้กันในมีด้าไปเลยในมีด้าส่วนแทนลูกยูเปียนเปียวมีมูเนอะไรมาตัวพี่สิได้ไหมถ้ากูจะพัฒนาลูกยูมาล่าสุดไปห้องเลยเนาะเชื่อสุดที่อาสุระ ก็เลยยังเดียวกันกูลูกพี่ท่านเจสุติอาสุรศีลเจนี่ละกูว่าเจสุตินเอ๊ะได้จังวะลูกกูเจนี่อาเก่าเนี่ยมีบาเวพิเศษมาเก่าเนี่ยมีบาเวพิเศษตาดมีก็สองกันลูกศิษย์เนาะที่พิเศษอะไร